አምዕል መሳጅድ ለእሱራም ለህለው አዳምነ እቦም ለንትፈከር ወእቦም ለንትዘከሮም አምዕል ተ። ሽወየ እግልከ እግል አትሃጌ ሐዜኮ፣ ለአኑ ለእሱራም ለህለው ብዙሓም ቶም። ምን ክል አካን፣ ምን ክል ዕምር፣ ምን ክል ጅንስ፣ ያኒ ብዙሓም ቶም። ፈኩሉ ናይ ኩሎም ግትቀጠው፣ ኩሎም ግትትሃጌ ሰዕብ ቱ ሽወየ። ፈአነ አቡከ ሰበት አምሮ ዐልኮ ምንእውሼ። ኩሉ መረት እትዘከሩ። ፈብታሊ እግልከ ፈቀድኮ፣ ያኒ ምስልከ እግል እትሃጌ። ሕነ ለኢነአምረ እብ አቡከ እብ ሼክ ሙራነት ግተትአምረና። ጀዛኩም ላሁ ኸይር። እንተ ግበእ ኡስታዝ ሳልሕ ቃዲ ወኡስታዝ ዐብዱልፈታሕ ከሊፈ፣ ኩለኩም በስሜቼ ወበስሜት ሐውዬ ወበስሜት አዳም ወሐው ወዐድ ዐዶታት መሳጂን፣ አወል ሸይ ሐምዴና ትብጽሐኩም ወጀዛኩም ላሁ ኸይር እብለኩም። ወሐቆሀ ህዬኒ፣ አቡዬ ጠብዓን እንተ ክመ ተአምሩ በዲር ሙናድል ናይ ጀብሀት ተሕሪር ዐለ። ህቱ ናይለ ፊዳኢይን ወናይለ ዐመል ስሪ ዲብ ከረን መስኡል ዐለ። ወዲብ አያም ሀይለስላሴ አያም ኮማንዲስ ክልኤ መረት ሰጀነ። ዲብ 69 ወዲብ 73። ዲብ 69 ጠብዓን አስቡሕ እግል ሐቴ ወለት አቡሁ እግልዬ ጠብዓን ዐመቼ ገብእ እግልዬ እግለ እግል ልሳርሕ እተ አካንለ ተቡሳት እንዴ ገይስ ወረቀት ከትም ናይ ጀብሀት ተሕሪር ለዐለ ዲበ እተ ጂቡ ዐለት። ለጀዋሲስ ለወረቀት ረአወ ከዐለው ወከበር ዐለ እግለ ወጸብጠው ወረቀት ነስአዮ አፉሁ ከረዮ ወበልዐየ። ሰሩ ወሐጠዩ ሰሩ ጠፍአዩ እግሎም። እዘ ዲብለ ዶል ጸብጠው ሰበት ጭቡጥ ነገር ኢረክበው እግሉ ሰነት ሐከመው። ወሐቆሀ ህዬ ዲብ 73 ሰበት ጸበጠው ህቱ ወሰቡዕ ምነ ጀማዐት ምስሉ ሸቁ ለዐለው። ዲበ ህዬኒ ሐምስ ሰነት ፈርደው። ላኪን እንዴ ኢለአተምመ ሐቆ ሰለስ ሰነት ወሰር ለተሕሪር ናይ ከረን መጽአ ወፈግረ ምኑ። እለ እዜ ምን ለርኤከ፣ ጠብዓን እሙር እዜ ዲብ ስጅን አሰያስ፣ ስጅን ሸዕብየት 27 ሰነት ዋዲ ህለ፣ አካኑ እሙር ኢኮ። እሊ ምን ለርኤከ፣ አያምለ እስትዕማር ወአያምለ ዝልም ወአያምለ ኮማንዴስ ሕክም ዐለ፣ ፍርዲ ዐለ፣ ቅዳት ዐለው። ላኪን ዲብ እሊ ዘመን እሊ፣ ዘመን እኩይ ምን ኩሉ ለለአኬ፣ ሕክም አለቡ፣ ፍርዲ አለቡ፣ ኬፍ ክም ሀለው ኢነአምር። ህቱ ልግበእ ወለ ምስሉ ለሰጀነው ለሰማን ነፈር ዲብ ኤርትራ ዲብ 92 ለሰጀነው ለዑለማ ወለ መሻይኽ ወምስሉ ስጁናም ለዐለው ዲብ ካርሸን ዲብ አስመረ 97 ኬፍ ክም ሀለው ኢነአምር። ወኩሎም ሐቆሆመ ለሰጀነው ዲብ 94 ለሰጀነው ኩሉ ዲብ አየ ህለው ክም ኢነአምር። ፈእሊ ተ እዜ ዶል ሽወየ እነ ዶል ትርእዩ ለዶል። ወላሂ ምን መስለክ ዐብደረሕማን፣ እሊ በቀሰስ አናመ ለአምሩ ብዙሕ ሀለ ናይ አቡከ ተረ፣ ያኒ ንኡሽ እንደ ዐልኮ ምን ንኡሼቱ ለተአምርኮ አነ ያኒ። ዲብ ከረን አድሐባብ ወለድኮ ወመዓቢቼ ዲብ ሐሸላይ ተዐብር ቱ። ላኪን ሐቆ አቡዬ ቃዲ ገብአ፣ ዲብ እጃዘት ቤት ምስሉ ዐልኮ፣ ወሰኒ ለንዳሉ አምሩ ወለሲረቱ አምሩ። አይወ ኡስታዝ፣ እንደ እብለካቱ። ማዕሌሽ፣ አጀኒትከ ዲብ ቤቶም መጽአናሆም ያኒ። መሽክለት ኢኮኒ። እዜ እንደ እብለካቱ ለእግል አቡዬ ሰኒ እዘከሩ፣ ያኒ መዐሀድ አወል ሸይ እስክ ራብዓ፣ እስክ ካምሰ ዶል በጽሐኮ፣ ዲብ መዐሀድ እደርስ፣ ምስል ዲበ መዐሀድ እደርስ ዐልኮ። አይዋ። ወሐቆሃመ ህዬኒ፣ እጃዛት፣ ቃዲ ዶል ገብአ እጃዛት እገይሶ ዐልኮ። ዲብ አቁርደት ሰለስ ሸህር ገስዮ ክምስሉ፣ አነ ወህቱ በይነ። ፈኩሉ ለንዳላት ወኩሉ ለሐካዊ ወኩሉ ያኒ መሪር ወለ ዲበ ስጅን ለረክቡ ለዐለ ዲብ አያም ኮማንዶስ፣ ኩሉ ሐክዮ እግልዬ ዐለ። ፈእዚ ዛቱ እሊ ሐካዊ እሊ ዶል ሰምዕ ዛቱ እዜ ሕነ እሊ ጂል ናይ እሊ ሰበብ፣ እሊ ሸባብ ናይ እሊ ዘመን ሚ ጸብጠተነ፣ ሚ ረክበተነ፣ ክማ ሓልፋም ኢገብአነ ለልብል ስምዒት ለበጽሕ እግልከ። ወላሂ አቡከ ናስ ሓጥር ቱ፣ ናስ ሓጥር ቱ፣ ያኒ፣ እትሰወር አነ የምክን 13 ሰነ ገልዐለ እግልዬ እንደ ለአምነኒ፣ ያኒ፣ ወእተ ተንዚማት እንደ ለአቴኒ፣ ያኒ፣ በዓል ምርወቼ ቱ፣ ያኒ፣ ወኡስታዝዬ ቱ፣ ያኒ፣ ሙዓልሚ፣ ያኒ፣ አዳም ብዙሕ ለአምሩ፣ ናስ ሓጥር ቱ እንተ፣ ናስ ሓጥር እንተ፣ ፈኽር ህቱ ከፌከ፣ ያኒ። ፈአዜ እግል ኢበለከ ለሐዜ፣ ምነ ሰጀነየ አዳም ልረአዩ ሀለ ገሌ ምነ አያም ለይ ምን 91 ቱ፣ ሰሕ? 91 ሸህር 7 ልትሰጀነ። አይወ። ዮም 17። ናም። ምነ አያም ለህይ ልረአዩ አዳም ሀለ፣ ወኸበሩ ገሌ ሳምዓም ተአምሮ? ወላሂ ህቱ ሚ ትመስለከ፣ ሸዕብየት ሐቆ ለስጅን አንበተው፣ ማዕሌሽ ለአጀኒት ሽወያ ገለ። ላ፣ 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 ሕደጎም፣ ሕደጎም፣ ኸላስ፣ ቤቶም ትምኒት። ናም። እደ ሚ ትመስለከ፣ ሸዕብየት ለስጅን ዶል አቡዬ ዶል ሰጅነወ አወል መረት፣ 10 ሸህር ዲብ ከረን ዐለ። ሐቆሃ ህዬ ለአሳድሰት ከል ዐብደልዐሊም ዶል ክም ሰጅነው፣ ምስል ምን ከረን ተላሊሆም ምስል አስመራ አብጸሐዎም። ወዲብ አስመራ እንርእዮም ይዐልነ፣ ላኪን ዝያረት እንወዴ ገሌ ነአቴ እግሎም፣ ያኒ ሀዳያ። ወሐቆሃመ ህዬኒ ገብል 97 ዲብ 96 ቱ መስለኒ፣ ሑዬ ለንኡሽ ዐባስ ወመይሙነ ረአዉ። ሰምሐው እግሎም፣ በስ 5 ደቂቀት ክእነ ረአዉ። ወሐቆሃ፣ ጠብዓን ሐቆ 97 ለ98 ክደ ለሐርብ ዶል አንበተት፣ ለሐርብ ናይለ ሕዱድ ዶል አንበተት፣ ምስል አካኖም ቀየረዎም፣ ወምነ አምዕል ለሀ አካኖም እምር ኢኮን። ያኒ ሐቆ ምን አያም ለህይ እንቱም አካኖም ኢደሌኩም ወላ ኸበሮም አለብኩም? አይወ፣ ኸበሮም አለብናኒ። ማሻአላህ፣ ከም ሐዋት ብኩም ዐብደልረሕማን? ሕነ ስስ ሕነ። ማሻአላህ፣ ማሻአላህ። ናም፣ ክልኤ ጅና ወአርበዕ አዋልድ ወላ? ሰለስ አዋልድ ወሰለስ ውላድ። ማሻአላህ፣ ብልሙናሰባ። ሰኒ። ወላሂ እንሻአላህ ኸይር ንትመነ እግልኩም ወዑምር ጠዊል ወከመ ቤልኩከ ቀደም ረኢከ ለፈኽር ከፌኩም። ያኒ አቡከ ጃሱስ ዐለ ምን ገብእ ሚ ወዴከ ዘ ያኒ ረአስከ እንደ አድነንከ ወገእስከ ያኒ ፈኽር ከፌከ። ፈኩሎም ለመሳጂን ለህለው ለሰብ ለመሳጂን ወገለ እምበል እለ ለብዕድ ለንብለ አለብና ያኒ ሕነ ሐዋንያም ገአነ፣ እሊ መውዱዕ እሊ ዔማ ወሐል እግል ንርከብ እግሉ ኢቀደርነ፣ እስክ አዜ ከሸዕብ ያኒ፣ ሕነ ኩለና ከሸዕብ ኤሪትርያ ረኢከ፣ ሐል እግል ንርከብ እግሉ ኢቀደርነ፣ ፈእሊ ጥበ መውዒት ወካይ ወእሊታት እቡ ወክት ለሐልፍ ሀለ። ወአዜ ግለ መሳጂን ለቦም ከመ ከመይከ አቡሁ ለሰጀነ፣ ወልዱ ለሰጀነ፣ ሕውሁ ሕቱ ለሰጀነት፣ ሚ ትብሎም፣ ሚ እግል ቲበሎም ተሐዜ ያኒ? ወላሂ እብሎም ክመ እንተ ቤልካ፣ እዚ ሕነ ወላሂ ሕውነ ጸብጠተነ። ዐለ ለአገል ያኒ ተሃገው፣ ሰአሎ፣ እትሊ ለአዳም በራምጅ ዶል ነዝም፣ ግለ ሙዕተቀሊን ሕደሮ፣ ወላሂ አነ አዳም ለአብደ ኢኮን፣ ድሙመ ለአብደ ኢሰክብ። አነ አዜ ሕካየት ሐተ መረት መረ አትሐዘነተኒ። ዲበ ሻርዕ እንዴ ገይስ እሲት ክደ እዕላን ዋድየተ። ድሙ ባዲ ምናተ። እሊ ድሙዬ ለራክበ እግልዬ 500 ዶላር ሀይቦ ትብል። ፈእለ መረ አትሐዘነተኒ። ሕነ አዳም እብድያም እንዴ ህሌነ ወአዳም ሳክት አዳም ኢኮን፣ መሻይኽ ወዐባይ ዐድ ወአጀኒት ነአይሽ ወአንስ እብድያም እንዴ ህሌነ ስካብ ዶል መጽአነ ዛቱ፣ ያኒ ምርወት ኢኮን ወሐበን ኢኮን ወእሊ ዛቱ፣ ያኒ ህቶም ኢልስእዎ ምንእነ። ፈግረው ምን ገብእ ዛቱ ሚ እግል ኒበሎም ቱ፣ ሚ ወዴነ እግል ኒበሎም ቱ። ትም ቤልና፣ ወላ አዳም አትሓመቅነ እግል ኒበሎም ቱ። እዘ ብዙሕ ዶል ዶል ለአዳም ዲብ፣ መሰለን፣ ዲብ ብሪጣንያ ልግባእ ወለ ዲብ እስትራልያ ለበራምጅ ዶል ነዝሞ፣ ለአዳሞም ዛቱ ኢመጽእ፣ ወዶል ዶል ዛተ ለአዳም ተሰሩ ገሌ ለአትሓውነከ። እሊ ዮም ሚ እግል ሊደው ቱ፣ እሊ ዮም ሚ እግል ልግባእ ቱ። በዐል ምርወት እበ ረከብካ ጻገም፣ ወእብ ዲን ወማ ረመይተ ኢዝ ረመይት ወላኪነ አላህ ረመ። እንተ ተሐረክ፣ መጥሉብ ምነክ ተትሐረክ። ያኒ ማ መጥሉብ ምነክ ተዕመል ተግይር ወለ መጥሉብ ምነክ ትንጅዝ። ሕብነት ወምርወት ወሰብእነት ወዲን ኩሉ ልብለከ ተሐረክ። ወእላ እዘ ነዝራቱ መረ ህቶም ስጁናም ምን ገብኡ፣ ማሻአላህ ሕና ይእንበክዮም ወሕና ብዙሕ ይንሓዝን ዲቦም ግልሚ ህቶም፣ ያኒ ሙራብጢን እንብሎም። ያኒ እንሻአላህ አይ ደቂቀት ወአይ ሰዓት ለተሐልፍ ዲቦም አጅር ተ እግሎም ግልሚ እግል ዐድል እነ ቤለው ቱ ለሰጀነው። ትም እነ ቤለው ምግስያም ምን ገብኡ አጀኒቶም ወዓበው ሐያቶም ወዔሸው ዐለው። ላኪን ኢገብእ ቤለው፣ ፎእ ቤለው። ሕነ እግል አሰያስ፣ ያኒ ቅያደት ዲንና ኖስና ንሐርየ ቤለው። አውቃፍና ኖስና እንወድዩ፣ ሙፍቲና ኖስና ንሐርዩ። እንተ ኢተሐረ እግልናኒ። እሊ እግሉ ቱ ለሰጀነው። እግል ብዕድ፣ እግል እድንያ ይሰጀነው ወላ እግል ሓጀት ለሰጀነው። ህቶም እግለ ኖሶም እንሻላ አጅሮም ዲብ ረቢ ሀላ። ለልኡክ ለአከ ሐዜ ምስል እነ ገባና፣ አቡሁ ለሀላ፣ አቡሁ ስጁን ለሀላ፣ ሑሁ ስጁን ለሀላ፣ አዳሙ ስጁን ለሀላ፣ ግዋሬሁ ስጁን ለሀላ፣ ንትአከብ፣ ምስል ንግባእ፣ ምስል እብ ሐባር ነሽቄ፣ ምስል እብ ሐባር ሐቆም ንጣልብ፣ ፎእ ኒበል፣ እንዴ የጻገምና፣ እንዴ የትሓመቅና፣ እንዴ ሸከክ፣ እንዴ ዲብ አዳም ይወዴና፣ ምስል ንግባእ ወምስል ዓብደራሕማን፣ አጀኒትከ አብ በሻለ ደሉ ብሎ ከም ትብሎም? ወላሂ እብሎም ዲብ፣ ጠብዓን ህቶም ለከርቶን ልርኡ ውሊታት ፊ ኪንግ ዛልም፣ ፊ መልክ ዛልም፣ አብዕብኩም ነስአዩ ወአብደዩ፣ ይአምር እታየ ከም ሀላ እብሎም። ከምኡ ይብሎ፣ ልትከቦታ መራረት ትረእ ዲቦም ልብሎ። ጠብዓን፣ ያኒ፣ ክም ለገብእ ይመስሎም፣ ከፎ አዳም እነ ነስአል አበድዩ፣ ወእስክ እለ 27 ሰነት፣ ወላ እግል ልትፈሀሞም ይቀድርኒ። ላኪን ዶል ዶል፣ ያኒ፣ ሰነት ሰነት ዶል ዮም አልሙዕተቀል እንወዴ ወለ ስወር ነመጽእ፣ ብዛት ወለቼ ለዐባይ ብዙሕ ባህ ልብለ። አነ ዛቱ ዶል ዶል ህተ ባህ ልብለ፣ አብዕብየ ኪን ዐለ ዶል ትብል፣ ወግለ መልህያመ ዶል ተስእል ውልዲታት፣ አነ ዛቱ ባህ ልብለኒ። ተርብየት ለበ ረቤከ አቡከ፣ እንሻላ ቅድረት ለበከ፣ ፈከሚሀ ትረብዮም፣ ሕበ ልወጠን፣ ዐዶም ፈቱ፣ አዳሞም ፈቱ፣ መስኡሊን ገብኦ፣ ወሓጀት፣ ያኒ፣ ሕነ ኩል መረት መስለከ ዲብ ሐተ ዐድ ዶል ነብር፣ ወሕነ ኤሪትርይን ሕነ ዶል ትብል፣ ጓሬከመ እኪት መጽአትከ ምን ገብእ፣ ትስአ ዲቡ፣ ሳዕደኒ ትብል፣ ያኒ፣ በዐል ረዪም እስክ እለ ትስአ ዲቡ። ላኪን ለበዐል ቅሩብ እንደ ልርኤከ፣ እንደ ለአምር ብከ ዶል ለአዝም፣ ተሓምም ሽወያ። ፈአዜ፣ ወሰሮም ሀለው ከማን ምነ ለትአከ ከማን ሀሌት፣ ያኒ ሰኒ ገብአው ለልብሎመ ሀለው። ያላ፣ አባንከት እለ፣ ሚ ትመስለክ? ላመ ሰኒ ወደዎም ለልብሎመ ሀለው። አዜ ግን እለ ሰኒ ገብአው ወሰኒ ወደዎም ለልብሎ፣ ያኒ፣ ሚ ትብሎም? ወላሂ፣ ያኒ፣ አወል ሸይ ረቢ ልርፋዕ ምኖም ጀሀልቱ። ለአኒ መረት ዶል ዶል ብለከ፣ ወላሂ፣ መሐመድ መራረት እናስ ዐኒድ ቱ። ያኺ ሐያቱ ኩለ፣ ያኺ ጀማል ምን ወደ ክል ምን መጽአቱ ልብለከ። እንድከ፣ ህቶም ለይአሙረ ለሀለው ሚ ተመስለከ? ያኒ፣ አሰያስ ልበ ገአት ትግባእ እግል ሕደገከ ኢኮን። ወፊ ነሃየ፣ መህመ ትም ምን ትብል ወምትአትማሸሽመ፣ ያኒ፣ አትማሸሾት እግል ዲመ እግል ቲደዩ ትቀድርኒ። አዜ እንተ መስለከ፣ አዜ ሐጂ ሙሰ ምን እለ ጀብሀት ሸዕብየት መጽአት ዲብ አስመረ ለአማጽጾ ይዐላን መስለከ? ላኪን አትማሸሾት ረቢ ፈርጃ ምን ፈጅር ዲብ ፈጅር እንደ ልብል፣ ላኪን ፊ ነሃየ ኢቀድረያኒ፣ ኢቀድረያኒ። ያኒ፣ አዜ ዛቱ መስለከ ዶል ዶል፣ አነ ዛቱ በነ መሳጂን ለብዕዳም ብዙሕ እትሃገ፣ እግልሚ እግል አቡየ ሰበት ዲብ ጀብሀት ዐላ ወሙናድል ዐላ ወእሊታት ለአዳም ኮንፊዩዝ ገብእ። እናስ ሲያሲ ቱ ወእናስ ዐኒድ ቱ እሊታት ልብሎ። ላኪን ሀላ አዳም ብዕድ አጀኒት ነአይሽ አዜ ሲሃም ዐብዱ ዐሊ፣ አቡሀ ምን ሀርብ፣ ሚ ወዴት ያኒ? እሎም ለክን ልብሎ፣ ሚ ገበን ወዴት? አቡሀ ምን ሀርብ፣ አቡሀ እግሉ ይጸብጦ፣ ሚ ወዴት ያኒ? ያኒ ሽወየ ዕንታትኩም ፍትሖ፣ አስተብህሎ፣ ዶል ዶል ሚ ትመስለከ ሰሩ አዳም ህዬኒ፣ እሊ ነበደ ምኖም ኢኮኒ። በስ እግል ልሽቀው ኢቀድሮ፣ አው ሐቴ ጊደው ኢቀድሮ፣ ክእለ መሰምሰ ለመጽእ ሰኒ ገብአው፣ ያኒ፣ ምስ አዳም ብዕድ ሸቁ፣ እሊታት ለልብሎ ሀገጊት አሙሩ፣ ላኪን ልትሀረቦ እበ፣ እተ ሽዑር ናይከ፣ ያኒ፣ ዲብ በይንከ ዶል ተሐስብ። አመል ብከ ወለ ጋጥዕ አልአመል? አመል ዲብ ረቢ ይትቀጣዕ አወል ሸይ። አነ ክም እንሳን እስሌማይ ዳይመን አመልዬ ወተስፋዬ ዲብ ረቢ ዐቢ ቱ። ላኪን ሕና እግሎም እግል ነአድሕን ሚ እንቀድር፣ ወእግሎም ሐቆ ይአድሐና። ለሀደፍ ለእግሎም ዲብ ኤረትርያ ነአድሕን፣ ዓዳትና ነአድሕን፣ ሰቃፈትና ነአድሕን፣ ዲንና ነአድሕን፣ ወለ ጂል ለመጽእ ለሀለ እግሉ ነአድሕን። ህቶም እሊ እግሉ ቱ ለጸበጠው፣ እሊ እግሉ ቱ ለበደው፣ ህቶምመ ምን በደው ለሀደፎም ወለ ርሳለቶም ኢነአብዴ እንዴ እብል ተስፋ ወዴ። ወላሂ ዐብደርሕማን፣ አነ እተ መላሐዘቼ ሚ መስለከ? አወለን ዐኒድ፣ ዐኒድ ተ አቡከ፣ ላኪን ዐኒድ ምሽ ዐለ ልፋርቅ፣ ያኒ ዐኒድ ብልመባድእ። መባድእ እቡ ሓጀት ለአምነ ዲበ እብ ሸጃዐት ሸቄ ዐለ። ፈእለ ዐኒድ ለትበሉ ምን ገብእ፣ ያኒ መርሐበ። ኩልና ዓኒዲን እግል ንግበእ ብና። እለ ሐቴተ አዜ ለርእየ ህሌኮ መስለከ፣ ያኒ ሽወየ ተስፋ እግል ሀበከ ወገሌ እንዴ ይገብእ፣ ለሙላሐዛት ናይ እግል አስእለከ እንዴ እቤቱ። አስል ለጀማዐት ሰኒ ገብአው ለትብል ጀማዐት እንዴ ትውሕድ ገይስ ህሌት። ያኒ አካን ለዲበ ልትሐበዖ እንዴ ሰእነው ስሜቶምመ ከም ይሀለው ዲብ አካኖም ቃጥሳም ሀለው። ያኒ ፈለጂል ሐዲስ ለአነ ርእየ ህሌኮ ጂል ነዲፍ ቱ፣ ያኒ ሙቃረነተን ብበ ሕነ ለሐለፍነ ጂል ነዲፍ ቱ ጅደን። ያኒ ሽውየ እርሻዳት ለሐዜ፣ ያኒ ገበይ ለአምር ወተጅርበት አለቡ ወለሐፋነት ህሌት። ላኪን አመል እርኤ እተ ሐቅ፣ ለአኑ እሊ ኩሉ ተድሕያት ለገብአ ዲቡ፣ እብ አርዋሖም ወእብ ዕምሮም ለደሐው አዳም፣ ምን ግራሆም ኤሪትርያ ሰኔት ምን ረከብ ለልሐዝወ ዐለው ገብአት ትብል አመል እበ እርአ ዘ ይምክን እቦም ግን ንትፈዴቱ እብል፣ ያኒ እብሊ አጅያል ለነአይሽ ለሀለው እሊ መባድእ፣ እሊ መባድእ ወጠን ቱ፣ ያኒ መባድእ ናይ ፍላን ወናይ ዕላን ኢኮን። ፈእንሻላ አትመና ለከ አልኸይር ወረቢ ሰብር ለሀበኩም፣ አስክ አዜ ሳብራም ህሌኩም፣ ሰብር ለሀበኩም ወእግል ኩሎም ያኒ ዝውል መሳጂን አዳሞም ስጁናም ለሀለው ሐዋቶም ልግበእ ቅሩብ መመልያቶም መስኒቶም ያኒ ኩል እሊ ጄራኖም ልግበእ ሱራም ለሀለው ምኖም ለአምዕል አምዕል ልዘከሮም ወአምዕል አምዕል ፈቁዶም ከበኩ ዲቦም ወነብዖ ዲቦም። እግል እሎም ኩሎም ጀማዐት እለ ሰብር ረሀብ እብል እብለ ሙናሰበት እለ። ሼክ መሐመድ ከምሳል አምጻእናሁ ዮም። ብዝሓም ሼክ መሐመድ ሀለው ተስጁን። ዐለ አልአቀል ሼክ መሐመድ ብዙሕ ለአምሮ ወታሪኩ ቀደሜሁ ጻንሕ ቱ። ፈዲብ እለ ሰብር ወደ እንተ ወእንሻአላህ እብ ደሐን ለህሉ ወእብ ኸይር ንርእዮም ወፈረጅ ለሀብ ረቢ ያኒ እንሻአላህ። ወብላ ከልስ ዲብ። شكرا، شكرا، شكرا. يعني ما قصرتوا. وإحنا ለዓቅምና ንወዴ ወኩሉ ዓቅሙ ሊዴ። ወእንሻአላህ ፈረጅ ቅሩብ ሀላ፣ ላሊና እግል ተአጽብሕ ቱ፣ ወረሂም ሀላ እግል ለአቅብል ቱ፣ ወጭዉይ እግል ልርታዕ ቱ። ወእንሻአላህ ባዲማ ለሀላ ልትረከብ እንሻአላህ።